ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཤིན། གང་གིས་བདག་ལ་རིག་པ་བསླབ་པ་དང་། མདོ་རྒྱུད་བསྟན་བཅོས་མན་ངག་རྗེས་བསྟན་དང་། ལྷག་པར་སྣོད་དང་དབང་བསྐུར་བྱིན་བརླབས་པའི། དངོས་ཀྱི་བླ་མ་རྣམས་ལ་ཕྱག་འཚལ་ལོ། ཞེས་མཆོད་བརྗོད་སྔོན་དུ་བཏང་སྟེ་ད་དེ་རིང་ང་དང་སློབ་ཚན་པོ་འགོ་འཛུགས་ཡིན། སོང་པ་སང་ན་ད་དང་ན་ཞག་དང་ཙོགས་ལ་དེ་ནས་ཐེག་པ་ཆེན་པོའི་གསོ་སྦྱོང་གི་ཚིག་དོན་དང་ཕན་ཡོན་བཤད་པ་ལ། ཐོག་མའི་ས་བཅད་རྣམ་པ་བཞི་ཡོད་པའི་ནང་དེ་ནས་ཐེག་ཆེན་གསོ་སྦྱོང་གི་ཆོ་གའི་ཁུངས་བཀོད་པ་དང་ཐེག་ཆེན་གསོ་སྦྱོང་གི་སྡོམ་པ་ལེན་པ་དངོས་སོང་ཚར་ཏེ། ད་ང་དང་དེ་ནས་ཐེག་ཆེན་གསོ་སྦྱོང་གི་བསླབ་པར་བརྗོད་ན་སྡོམ་པ་སྲུང་ཚུལ་ཟེར་མཁན་པའི་ནང་བཞིན་ཅིག་དང་ཡོངས་ཏེ་ནོག། ད་ཐེག་ཆེན་གསོ་སྦྱོང་གི་དེ་ནས་བསླབ་པར་བརྗོད་ན་སྡོམ་པ་སྲུང་ཚུལ་ཟེར་མཁན་པོ་ཅིག། ད་དང་ན་ང་དང་རྩ་བའི་ནང་ཞུས་ཏེ་ཡོང་མཁན་ཙོགས་ལ། སྟེང་ན་སྲོག་གཅོད་མི་བྱ་ཞིང་ཟེར་གྱི་ཁ་ལས་ད་རེ་རེ་ནང་རེ་རེ་མདོར་བསྡུ་ན་ང་དང་ཡན་ལག་བརྒྱད་ལྡན་གྱི་ཐེག་པ་ཆེན་པོའི་གསོ་སྦྱོང་ཟེར་ཏེ་དེ་ནས་ག་རྩ་བ་བཞི་དང་ཡན་ལག་བཞི་ཚུལ་བཞིན་དུ་སྲུང་བ་ལ་ང་དང་གདམས་ཏེ་ཡོངས་པ་སང་ན་ད་འོ་དེ་ནོག། ག་ཐེག་ཆེན་གསོ་སྦྱོང་གི་སྡོམ་པ་ལེན་ཚར་ཏེ་མཇུག་ལ་སྡོམ་པ་མ་ཉམས་པ་སྲུང་ཅེས། འོ་དེ་ནས་མང་སྟེའང་དེ་ནས་ཚང་མ་སང་ཁག་ཆེན་མོ་ཆེད་པ་སང་ན། འོ་ད་སྡོམ་པ་མ་ཉམས་པ་སྲུང་བ་ལ་སྡོམ་པའི་མི་མཐུན་ཕྱོགས་ག་ཅི་ནོག་ཟེར་མཁན་པོ་ཅིག། དཔེར་ན་ང་དང་སྲོག་གཅོད་སྤངས་པའི་སྡོམ་པ་ལ་སྡོམ་པའི་མི་མཐུན་ཕྱོགས་སྲོག་གཅོད་པ་དེ་ཤེས་ཏེ། དེའང་དེ་ནས་གཞི་བསམ་པ་སྦྱོར་བ་མཐར་ཐུག་རེ་རེ་ལ་ཡན་ལག་བཞི་བཞི་ཚང་བཅུག་སྟེ་སྲུང་དགོས་ཟེར་པ་སང་ན་ད་འོ་དེ་ཀ་ན་འོ་དེ་ཚང་མ་ང་དང་ཤེས་ཏེ་འདུག་ན་ག་གཞི་ཅི་ནོག། བསམ་པ་ག་ཟུག་ཞིག་དགོས་ཟེར་ཀྱག། ཀུན་སློང་ག་ཟུག་ཞིག་དགོས་ཟེར་ཀྱག། འོ་སྦྱོར་བ་ག་ཟུག་ཞིག་ཚང་དགོས་ཟེར་ཀྱག། མཐར་ཐུག་ག་ཟུག་ཞིག་ག་སླེབས་ན་སྲོག་གཅོད་དེ་ནས་ག་ཉེས་པ་ཁེལ་འདུག་ཟེར་མཁན་པོ་ང་དང་ཧ་གོ་སྟེ་ཡོད་ན་ང་དང་ནམ་སང་ད་དེ་ང་ལ་དེ་གཞི་ལ་ང་དང་བཞུགས་ས་མ་ནོག་ཧ་ལེ། སོང་པ་སང་ན་ད་དེ་སྐོར་ལ་དང་ན་ང་དང་ཞུན་ཅིག་དང་ཡོངས་ཏེ་ནོག་ཧ་ལེ། ད་རེ་རེ་ནང་རེ་རེ་ཡང་དེ་རིང་ལྡབས་ཏེ་ཞུན་ཅིག་མི་འདུག། དེ་ནའང་དང་སྟིང་མེ་ཀ་དེ་ནས་ང་དང་དྲི་དང་ཕྲེང་བ་རྒྱན་དང་ནི། གར་དང་གླུ་སོགས་སྤང་བར་བྱ། ཇི་ལྟར་དགྲ་བཅོམ་རྟག་ཏུ་ནི། སྲོག་གཅོད་ལ་སོགས་མི་བྱེད་ལྟར་ཟེར་ནས་ད་ང་དང་འོ་དེ་ནང་ཞུས་ཏེ་ཡོང་ཅན་ཧ་ལེ། སོང་པ་སང་ན་ད་ཡན་ལག་ག་གསུམ་ཧ་ལེ། ག་རྩ་བ་བཞི་དང་ཡན་ལག་བཞི་ཟེར་མཁན་པོ་ཅིག། ཡན་ལག་ག་གསུམ་པ་ཚུགས་པ་ང་དང་དང་ན་ཞུ་ཚར་ཏེ་ནོག་ཧ་ལེ། ད་སོང་པ་སང་ན་ད་དེ་རིང་ཨི་ཀ་ན་ང་དང་དྲི་དང་ཕྲེང་བ་རྒྱན་དང་ནི། གར་དང་གླུ་སོགས་སྤང་བར་བྱ་ཟེར་ཏེ། འོ་སོང་པ་སང་ན་ད་ཡན་ལག་བཞི་པའོ། ད་བཞི་པའོ་དྲི་དང་ཕྲེང་བ་རྒྱན་དང་ནི། གར་དང་གླུ་སོགས་སྤང་བར་བྱ་ཟེར་པ་སང་ན། འོ་ད་ང་དང་དེ་ནས་ག་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཚར་ཏེ་མཇུག་ལ། ད་ང་དང་གཟུགས་པོ་ལ། འོ་དེ་ནས་དྲི་མ་ཞིམ་པོ་ཡོང་ཅེས་སི་ད་ང་དང་དང་དེ་རིང་ཟེར་ན་སེན་ཟེར་ར་ནོག་ཧ་ལེ། ང་དང་འོ་ད་སྔན་མ་ཡིན་ན་ཛ་ཏི་དང་གུར་ཀུམ་ལ་སོགས་པའི་ཡང་འོ་དེ་དྲི་མ་ཞིམ་པོ་ཡོང་ཅེས་ག་འོ་ཟུག་གི་མེ་ཏོག་གི་རིགས་ཡང་ལུས་ལ་བཅུག་ཅེས་ཡོང་ཡོད་པ་སང་ན་ད་དེ་དཔེ་དང་དེ་རིང་ང་དང་དེ་ན་ནོག། སེན་པོ་ཁོ་རང་དེ་ན་ནོག། སོང་པ་སང་ན་འོ་ཟུག་གི་ག་ཁེ་ཏེ་ན་མི་བཅུག་ཅེས། ད་དེ་ཚང་མ་ཁེ་ཏེ་ན་ཡང་ཅི་ཡོང་ཡོད་ཀྱག་ཟེར་ན། འོ་ད་དེ་ན་ང་རྒྱལ་ཡོང་ཅེས། འོ་ད་དེ་ཟུག་ཡང་རྒྱུ་རུ་ཆེད་པ་སང་ན། འོ་དེ་ནས་ག་ཁེ་ཏེ་ན་ཆགས་སེམས་ཀྱིས་ག་ཀུན་ནས་བསླངས་ཏེ་གཟུགས་པོ་ལ། འོ་ད་དེ་ནས་ག་དྲི་མ་ཞིམ་པོ་ཡོང་ཅེས་སྤོས་ཀྱི། འོ་ད་སྤོས་ལ་སོགས་པ་ཛ་ཏི་དང་གུར་ཀུམ་དང་མེ་ཏོག་ལ་སོགས་པའི། འོ་དེ་ནས་དྲི་མ་ཡོང་ཅེས་སི་རིགས་ཀུན་ཁེ་ཏེ་ན་འོ་བཅུག་ཆོག་ག་མ་ནོག་ཟེར་མཁན་པོ་ཅིག་དྲི་དང་ཟེར་ཏེ་ནོག། ད་དྲི་དང་ཟེར་མཁན་པོ་ཅིག་འོ་མདོར་བསྡུ་ན་གཟུགས་པོ་ལ་འོ་ད་དེ་ནས་དྲི་མ་ཡོང་ཅེས་སི་རིགས། འོ་དེ་ནས་ང་ག་བཅུག་ཆོག་ག་མ་ནོག་ཟེར་ཏེ་ནོག། ད་དྲི་དང་ཕྲེང་བ་ཟེར་མཁན་པོ་ཅིག་ང་དང་ཕྲེང་བ་ཟེར་མཁན་པོ་ཅིག་ང་དང་དུས་ཧ་གོ་དགོས་ས་ན་དུས་རྒྱུན་ན་ང་དང་མ་ཎི་འདོན་ཅེས་སི་ཕྲེང་བ་ཞུ་བ་མ་ནོག་ཧ་ལེ། འོ་སོང་པ་སང་ན། ག་གཡུ་བྱུ་རུ་མུ་ཏིག་འོ་ད་དེ་ན་འོ་ཟུག་གི་དེ་ནས་རྒྱན་ཆ་ཟེར་ཏེ་ནོག། ད་མདོར་བསྡུ་ན་ཧ་ལེ་གཡུ་ཡི་ཕྲེང་བ་ཡིན་ན་ཡང་འདྲ། འོ་བྱུ་རུའི་ཕྲེང་བ་ཡིན་ན་ཡང་འདྲ། མུ་ཏིག་གི་ཕྲེང་བ་ཡིན་ན་ཡང་འདྲ། འོ་ད་དེ་ནས་གསེར་ལ་སོགས་པ་མདོར་བསྡུ་ན་ང་དང་ག་འོ་ད་འོ་ཟུག་གི་རྒྱན་ཆའི་རིགས་ཀྱི་ཕྲེང་བ་བརྒྱུས་ཏེ་ཡོད་མཁན། ང་དང་ཕྲེང་བ་ཟེར་མཁན་པོ་ཅིག་དཔེར་ན་ང་དང་མེ་ཏོག་གི་ཕྲེང་བ་ཟེར་མཁན་པོ་ཅིག་མེ་ཏོག་མང་པོ་བརྒྱུས་ཏེ་ཡོད་མཁན་པོ་ལ་མེ་ཏོག་གི་ཕྲེང་བ་ཟེར་འདུག་བ། གཡུ་མང་པོ་བརྒྱུས་ཏེ་ཡོད་མཁན་པོ་ལ་གཡུ་ཡི་ཕྲེང་བ་ཟེར་འདུག་བ། བྱུ་རུ་མང་པོ་བརྒྱུས་ཏེ་ཡོད་མཁན་པོ་ལ་བྱུ་རུའི་ཕྲེང་བ་ཟེར། མུ་ཏིག་མང་པོ་བརྒྱུས་ཏེ་ཡོད་མཁན་པོ་ལ་མུ་ཏིག་གི་ཕྲེང་བ་ཟེར་པ་སང་མདོར་བསྡུ་ན་འོ་དེ་ནས་ང་རྒྱལ་གྱི་རྒྱུ་རུ་གྱུར་བའི་གཟུགས་པོ་ལ་འོ་ཟུག་གི་དེ་ནས་གཡུ་བྱུ་རུ་མུ་ཏིག་ལ་སོགས་པའི་རྒྱན་ ལྡན་ཅའི་རིགས་ཀྱི་ཕྲེང་བ་འོ་དེ་ནི་བཏགས་ཆོག་ག་མ་ནོག་གསུངས་ཏེ་ནོག་ཧ་ལེ། སོང་པ་སང་ན་དྲི་དང་ཕྲེང་བ། ད་རྒྱན་དང་ནི་ཟེར་མཁན་པོ་ཅིག་ད་དེའི་སྟེང་དུ་ད་རུང་ཡང་རྒྱན་ཆའི་རིགས། ད་དཔེར་ན་ང་ཏང་ལ་དྭགས་ལ་ཡིན་ན་འོ་དེ་ནི་ག་གསེར་རི་པད་མ་ལབ་ཙེ་གསེར་རི་ཀ་གུ་དེ་ན་ཙོགས་ལ་ད་ང་ཏང་ལྷོ་ཆ་འོ་དེ་ན་ཙོགས་ལ་ད་ང་ཏང་རྒྱན་ཆ་ལ་ཨེ་ནི་ག་ཁེ་ཏེ་ན་མགོ་ལ་བཏགས་ཅེས་སི་རྒྱན་ཅིག། འོ་དེ་ནི་སྐེ་ཡ་བཏགས་ཅེས་སི་རྒྱན་ཅིག། ཉམ་ཅོག་ག་བཏགས་ཅེས་སི་རྒྱན་ཅིག། འོ་ལག་པ་བཏགས་ཅེས་སི་རྒྱན་ཅིག། འོ་དེ་ན་ཙོགས་ལ་དེ་ནི་ག་བྲང་ང་ཕེར་ཅེས་སི་རིགས་སི་ཡང་རྒྱན་ཅི་དང་མང་པོ་ཡོང་ཡོད་པ་སང་ན་ད་གསེར་ཡིན་འགྲོ་དངུལ་ཡིན་འགྲོ་གཡུ་ཡིན་འགྲོ་བྱུ་རུ་ཡིན་འགྲོ་འོ་ད་དེ་ན་ཙོགས་ཀྱི་རིགས་ག་ཟུག་ཞིག་ཡིན་ན་ཡང་འོ་དེ་ནི་འོ་དེ་ཚང་མ་འོ་དེ་ནི་བཏགས་ཆོག་ག་མ་ནོག་གསུངས་ཏེ་ནོག། ད་དེ་བཏགས་ཆོག་ག་མ་ནོག་ཟེར་མཁན་པོ་ཅིག་ཡང་ང་ཏང་ལྟོས་ཆ་ནོག། ག་དཔེར་ན་ང་ཏང་སྟོད་རྒྱུད་ན་སྐེ་ཡ་ཕྲེང་བ་རེ་ཡིན་ན་གཡུ་བྱུ་རུ་མུ་ཏིག་རེ་བཏགས་ཏེ་ཡོད་ན་ཁོ་དུས་དང་རྣམ་པ་ཀུན་ཏུ་བཏགས་ཏེ་ཡོད་ན་དེ་ཁ་ན་དེ་ཙམ་ཞིག་ཅང་སྐྱོན་ཡོང་བ་མ་ནོག། ག་སྔར་མེད་མཁན་ཅིག་ག་ལ་སྟོད་རྒྱུད་ན་མ་བཏགས་མཁན་ཅིག་ཡང་ཐེ་བེག་དཔེར་ན་ང་ཏང་ད་དེ་བ་གཟབ་ཙ་ན་བག་སྟོན་ཅི་དང་ཡང་ང་ཏང་སྐྱིད་པོ་རིགས་ཡང་དེ་ཟུག་ག་ཆ་ཙ་ན་ང་ཏང་རྒྱན་གཟབ་སྟེ་དེ་ནི་མང་སྟེ་རྒྱན་ཆ་མང་པོ་བཏགས་ཏེ་ཆ་ཆ་མ་ནོག། འོ་དེ་ཙོགས་ལ་ག་ཐེག་པ་ཆེན་པོའི་གསོ་སྦྱོང་གི་ནས་སྡོམ་པ་ལེན་པའི་སྐབས་ལ་འོ་ཟུག་རྒྱན་ཆ་མང་པོ་མི་ཡ་སྟན་ཅེས་སི་ཕི་ཡ་མི་ཡ་ངོམ་ཤེས་སི་ཕི་ཡ་འོ་དེ་ནས་ཟོ་སོང་པ་སང་ན་ད་དེ་ཀ་ན་ཅི་ཆད་ཀྱག་ཟེར་ན་འོ་དེ་མང་པོ་བཏགས་ན་འོ་དེ་ཚང་མ་ཅོ་ཨན་པོ་ཅིག་ཨེ་ནི་ང་རྒྱལ་འཕེལ་ཀྱག། ང་རྒྱལ་འཕེལ་ཨན་པོ་ཅིག་ཨེ་ནི་ད་ཚང་མ་སང་ང་དྲག་ག་ཨེ་ནི་མདོར་བསྡུ་ན་རང་གི་འོ་རྒྱན་ཆ་ནང་འོ་རང་གི་འོ་དེ་སྤོས་དང་དྲི་ལ་སོགས་པ་འོ་དེ་ཚང་མ་ཁེ་དང་ཨེ་ནི་མི་ཡ་ངོམ་མ་ཚར་ར་མི་ཡ་སྟན་མ་ཚར་ར་ཨེ་ནི་རང་ཉིད་ང་རྒྱལ་གྱི་འོ་རྒྱུ་རུ་ཕེབས་པ་སང་ན་ཨེ་ནི་ང་ཏང་ཆོས་པོ་སྤུས་དག་པོ་དང་སྡོམ་པ་འོ་སྤུས་དག་པོ་ཡོང་ང་མེད་ཀྱག། མདོར་བསྡུ་ན་འོ་དེ་ཚང་མ་ང་རྒྱལ་ཡོང་ཅེས་སི་ད་དུས་དང་རྣམ་པ་ཀུན་ཏུ་ང་ཏང་ཞང་གཅིག་གི་ཉམ་ཅོག་ཨ་ལི་བཏགས་ཏེ་ཡོད་ན་སྐེ་ཡ་ཅི་དང་བཏགས་ཏེ་ཡོད་ན་ཁོ་རང་ད་ག་མང་པོ་ཞིག་ཨེ་ནི་བཏགས་ཏེ་ཡོད་ཁན་ད་དེ་ཙམ་ཞིག་སྐྱོན་མེད་ཀྱག། དོན་དག་ག་ཨེ་ནི་ང་ཏང་ག་ཨེ་ནི་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཙ་ན་འོ་རྒྱན་ཆ་ཐེ་བ་མང་པོ་མི་བཏགས་ཅེས། སྔར་མེད་པའི་རྒྱན་ཆ་སོ་མ་མང་པོ་མི་བཏགས་ཅེས། ཨེ་ནི་ཉན་ན་ད་སྟོད་རྒྱུད་ན་ཡང་རྒྱན་ཆ་མང་ད་ང་ཏང་བཏགས་ག་མ་ནོག་པ། གལ་ཏེ་ཞང་མ་ཡི་སྟོད་རྒྱུད་ན་ཡོད་ཁན་ཡང་ང་ཏང་ཅི་ཆོག་ད། དེ་ནས་གཡུ་བྱུ་རུ་མུ་ཏིག་ལ་སོགས་པ་ཡང་རྒྱན་ཆ་མང་པོ་སྟོད་རྒྱུད་ན་ད་མང་སེ་བཏགས་ག་མེད་འགྲོ། ཁ་ཅིག་བཏགས་ཏེ་ཡོད་ན་དེ་འོ་ན་ཕུད་བཏང་ན་འོ་ད་དེ་ཉི་མ་གཅིག་གི་རིང་ང་ཏང་འགྲིག་ཆ་ནོག་ཧ་ལེ། སོང་པ་སང་ན་ད་དག་ས་དེ་ཀ་ཅི་སོང་། དྲི་དང་ཟེར་མཁན་པོ་ཅིག་འོ་གཟུགས་པོ་ལ་འོ་དེ་ནས་དྲི་མ་ཞིམ་པོ་ཡོང་ཅེས་སི་དོན་དག་ག་འོ་དེ་ནས་སྤོས་དང་ཙན་དན་དང་འོ་གུར་ཀུམ་དང་མེ་ཏོག་ལ་སོགས་པའི་དྲི་འོ་ད་སེན་དང་དེ་ཟུག་མ་ན་མི་བཅུག་ཅེས་ཟེར་ཏེ་ནོག། འོ་ད་དེ་ནས་ཀ་ཨེ་ནི་ང་ཏང་ཕྲེང་བ་ཟེར་མཁན་པོ་ཅིག་ཨེ་ནི་ག་འོ་ད་མེ་ཏོག་ག་ཅི་ཤོག་འོ་ད་མེ་ཡང་བདེ་མོ་མཐོང་ཅེས་མཛེས་པོ་ཡོང་ཅེས་སི་དོན་དག་མེ་ཏོག་གི་ཕྲེང་བ། འོ་དེ་ན་ཙོགས་ལ་དེ་ནས་མུ་ཏིག་གི་ཕྲེང་བ་གཡུའི་ཕྲེང་བ་བྱུ་རུའི་ཕྲེང་བ་འོ་ཟུག་གི་ཕྲེང་བའི་རིགས་འོ་དེ་ནས་མི་བཏགས་ཆོག་ག་མ་ནོག་གསུངས་ཏེ། དེ་ན་ཙོགས་ལ་རྒྱན་ཆའི་རིགས་ཡང་ཅི་དང་ཅི་ཞིག་ཡོད་ན་ད་ཅི་སྔན་ལ་ཞུ་མཁན་ཙོགས་ལ་ང་ཏང་སྟོད་རྒྱུད་ན་ཞུ་ནོག། སྣ་རྒྱན་མགུལ་རྒྱན་དབུ་རྒྱན་ཟེར་ཏེ་འོ་ད་མདོར་བསྡུ་ན་སྣ་བཏགས་ཅེས། ཉམ་ཅོག་ག་བཏགས་ཅེས། འོ་དེ་ན་ཙོགས་ལ་སྐེ་ཡ་བཏགས་ཅེས། མགོ་ཡ་བཏགས་ཅེས། འོ་ད་ག་ཟུག་ཞིག་ཡིན་ན་ཡང་འོ་དེ་རིགས་ཚང་མ་འོ་དེ་ནས་བཏགས་ཆོག་ག་མ་ནོག་གསུངས་ཏེ་ནོག་ཧ་ལེ། སོང་པ་སང་ན་འོ་དེ་ནས་ག་ཨེ་ནི་རྒྱན་གྱི་རིགས་ཚང་མ་འོ་བཏགས་ཆོག་ག་མ་ནོག་གསུངས་པ་སང་ད་འདི་ཚང་མ་ཁེ་ཏེ་ན་ཚང་མ་ཡིན་ན་ཟུག་ཡིན་ན་མང་པོ་འདུག་ག། ཡིན་ན་ཡང་འོ་ད་གཅིག་ཡིན་ན་ཧ་ལེ་དེ་ནས་དྲི་དང་ཕྲེང་བ་རྒྱན་དང་ནི་གར་དང་གླུ་སོགས་སྤང་བར་བྱ་ཟེར་མཁན་པོ་ཅིག་གཅིག་ཡིན་ན་སྡོམ་སྟེ་གྲངས་ཀ་གཅིག་མིན་ནི་མ་བརྒྱབ་པ་ནོག། དང་ན་ང་ཏང་ཨེ་ནི་སྔན་ལ་ཆང་འཐུང་བ་སྤང་ཅེས་ནང་འོ་ཕྱི་དྲོའི་ཁ་ཟས་ཟ་བ་སྤང་ཅེས་ནང་འོ་ད་དེ་ཚང་མ་ཡན་ལག་ནང་སོ་སོ་ཡོད་ད་ལེ། འོ་སོང་པ་སང་ན་ད་འོ་དེ་ནས་དྲི་དང་ཕྲེང་བ་རྒྱན་དང་ནི་གར་དང་འོ་ད་གར་ཟེར་མཁན་པོ་ཅིག་ང་ཏང་རྩེས་ཧ་ལེ། འོ་སོང་པ་སང་ན་ད་ང་ཏང་རྩེས་བཏང་ཅེས། འོ་དེ་ན་ཙོགས་ལ་དེ་ནས་གླུ་དང་འོ་སོགས་སྤང་བར་བྱ་ཟེར་མཁན་པོ་ཅིག། འོ་ད་དེ་ནས་ག་རྩེས་གླུ་བཏང་ཅེས་གུན་ནང་འོ་དེ་ནས་བཏང་ཆོག་ག་མ་ནོག་གསུངས་ཏེ་ནོག། འོ་ད་སོང་པ་སང་ན་འོ་ང་ཏང་ཐེག་པ་ཆེན་པོའི་གསོ་སྦྱོང་གི་ཨེ་ནི་ག་སྡོམ་པ་ལེན་པའི་སྐབས་ལ་སྡོམ་པ་ལེན་ཏེ་འོ་ཡོད་པའི་སྐབས་ལ་འོ་དེ་ནས་ག་རྩེས་བཏང་ཅེས་གླུ་བཏང་ཅེས་འོ་ད་དེ་རིགས་ལ་ད་ཉན་ན་ང་ཏང་ཐེག་པ་ཆེན་པོའི་མ་ན་ཆ་མཁན་མེད་འགྲོ། ཡིན་ན་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཏེ་འོ་ང་ཏང་སྐྱིད་པོ་ཅི་དང་ཡོད་ས་དེ་ཟུག་ག་སོང་སྟེ་ཨེ་ནི་ཡང་འོ་ཟུག་རྩེས་གླུ་བཏང་ཅེས་ཆ་ན་འོ་དོ་ཙ་པིག་མ་འགྲིག་ག་ནོག། ད་མདོར་བསྡུ་ན་ཆ་མི་དགོས་ཤེས་ཤོད་ན་ཚང་མ་སང་རྒྱལ་ཤོས་པོ་དེ་ཡོད་ནོག། མེད་ན་ཡང་དེ་ཀ་ན་རྒྱན་ཆ་ཅི་དང་ཨང་བཏགས་སྲིད་ཅེས་ནོག། ཨེ་ནི་རྩེས་དང་གླུ་ཅི་དང་ཨང་བཏང་སྲིད་ཅེས། ཅེས་ནོག་སོང་པ་སང་ན་འོ་དེ་རིགས་འོ་དེ་ནི་རྩ་བ་ཉིད་ན་འོ་དེ་ནི་མི་བཏང་ཅེས། གར་དང་གླུ་ཟེར་མཁན་པོ་ཅིག་འོ་རྩེས་དང་གླུ་ཟེར་དོ་སྤང་བར་བྱ། ད་དེ་ཡོག་པའི་ཀ་ད་དེ་རིགས་ཧ་ལེ་དེ་ནི་ག་ཁེ་ཏེ་ན་འོ་ད་ང་ཏང་དེ་ནི་ག་གཟུགས་པོ་ལ་བཅུག་ཅེས་སི་རིགས་ཀ་ཟུག་ཞིག་ཡིན་ན་ཡང་འདྲ། འོ་དེ་ན་ཙོགས་ལ་ད་དཔེར་ན་ང་ཏང་དང་དེ་རིང་དུས་ཚོད་ལ་ཨེ་ནི་ཡང་ང་ཏང་གདོང་ཀུན་ལ་སེར་པོ་སྔོན་པོ་དམར་པོ་བཅུག་ཅེས་མང་པོ་ཡོང་འདུག་ཧ་ལེ། འོ་ད་འོ་དེ་ཚང་མ་ཡང་འོ་སོག་ཟེར་མཁན་པོ་ཅིག་དག་ས་སོག་སྒྲའི་ནང་འོ་ད་དེ་ཚང་མ་ཡང་བཅུག་ཆོག་ག་མ་ནོག་ཟེར་ཏེ་ནོག། དཔེར་ན་ང་ཏང་ད་དུས་རྒྱུན་ན་འོ་དེ་ནི་ག་ཁེ་ཏེ་ན་འོ་དེ་ནི་ག་ང་ཏང་ད་གཟུགས་པོ་མཛེས་པོ་མཐོང་ཅེས། འོ་དེ་ནི་མི་ཡ་སྟན་ཅེས་སི་དོན་དག་ག་འོ་ད་གདོང་ང་སེར་པོ་དམར་པོ་བཅུག་ཅེས། འོ་ད་དེ་ནི་གཟུགས་པོ་ཨ་དེ་ནི་འོ་མི་འདྲ་མི་འདྲ་བཅུག་ཅེས། སྐྲ་ལ་མི་འདྲ་མི་འདྲ་བཅུག་ཅེས། འོ་ད་དེ་ངོ་ནང་ཁེ་ཏེ་ན་འོ་ད་ང་ཏང་དུས་རྒྱུན་ན་ཁོ་རང་ཅིག་ཅོ་མཁན་པོ་མ་གཏོགས་འོ་དེ་ཀ་ཐེ་བ་ཨེ་ནི་དེ་ན་ཀྱང་ཨེ་ནི་དམིགས་བསལ་གྱི་ཁོ་རང་ད་ང་ཏང་ཐེག་པ་ཆེན་པོའི་གསོ་སྦྱོང་གི་སྐབས་ལ་ད་སྔ་ལོགས་སེ་ང་ཏང་ཚང་མ་མཁྱེན་ཏེ་ཡོད་པ་སང་ན་འོ་ད་འོ་དེ་དེ་ནི་ག་ཁེ་ཏེ་ན་འོ་གདོང་ང་སེར་པོ་དམར་པོ་སྔོན་པོ་བཅུག་ཅེས་སང་ན་འོ་བཅུག་ཆོག་ག་མ་ནོག། ཡང་མི་རིགས་ཤིག་ག་དེ་ངོ་ན་ཐེ་ཚོམ་ཡོད་ཏིག་འདུག་ཧ་ལེ། འོ་ད་དག་ས་ཡིན་ན་དྲི་དང་ཕྲེང་བ་རྒྱན་དང་ནི། གར་དང་གླུ་སོགས་སྤང་བར་བྱ་ཟེར་ཅེས་མ་གཏོགས་ཨེ་ནི་དེ་ཟུག་བཅུག་ཆོག་ག་མ་ནོག་ཟེར་ཏེ་ཅང་གསུངས་ཏེ་མི་ནུག་ཟེར། སོག་ཟེར་ཏེ་སོག་སྒྲའི་ནང་འོ་ད་གཞན་ཨེ་ནི་དུས་རྒྱུན་ན་མེད་མཁན་ནི་རྒྱན་ཆའི་རིགས་དང་འོ་དེ་བཅུག་ཅེས་སི་རིགས་དང་འོ་དེ་ཐེ་བའི་རིགས་ཚང་མ་ཡང་ཨེ་ནི་སྤང་དགོས་ས་ནོག་གསུངས་ཏེ་ནོག། འོ་ད་དེ་ན་ཙོགས་ལ་ད་དེ་ན་ང་ཏང་དཔེར་ན་ཡང་ང་ཏང་དཔེ་ཆའི་ནང་དེ་ན་གསུངས་ཏེ་འདུག་ཧ་ལེ། འབྲུ་མ་དང་སྨན་གྱི་ལྡེ་གུ་སྦྱར་བའི་བྱུག་པ་ལུས་ལ་བྱུག་པ་ལ་སོགས་པ་ཡོད་ཀྱང་ཡོངས་སུ་སྤང་བར་བྱའོ། འོ་ད་འབྲུ་མར་དང་སྨན་གྱི་ལྡེ་གུ་ལ་སྦྱར་འོ་ཟུག་གི་རིགས་ཀྱང་འོ་སྤང་བར་བྱ། ད་དེ་ཚང་མ་ཁེ་ཏེ་ན་དཀོན་མཆོག་མཆོད་པའི་ཕྱིར་དུ་གླུ་གར་རོལ་མོ་བྱེད་པ་དང་འོ་རིགས་དང་སྤྱོད་པ་བཟློག་པ་དང་ཆོས་བྱ་བའི་ཕྱིར་ཁྲི་སྟན་མཐོན་པོར་འདུག་པ་ནི་ཉེས་པ་མི་འགྱུར་ཞིང་བསོད་ནམས་ཀྱི་ཚོགས་སུ་འགྱུར་བ་ཡིན་གསུངས་སུ་འདུག་པ་ལེ། འོ་ད་སངས་རྒྱས་ལ་མཆོད་པ་ཕུལ་ཅེས་སི་དོན་དག་ག་འོ་ད་དེ་ནི་ག་ཁེ་ཏེ་ན་ད་ང་ཏང་དཔེར་ན་འོ་མགོ་ལ་དེ་ནི་ཅོད་པན་རིགས་ལྔ་ཅིག་དང་གོན་ཅེས་སང་ཡོང་སྲིད་ཅ་ནོག། འོ་དེ་ན་ཙོགས་ལ་དེ་ནི་ང་ཏང་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཏེ་ཨེ་ནི་ཆོས་བཤད་མཁན་ནི་ག་དཔེར་ན་ང་ཏང་ད་དགེ་བའི་བཤེས་གཉེན་བླ་མ་རིན་པོ་ཆེ་ཅིག་དང་ཡིན་ན་བཞུགས་ཁྲི་ཀ་འདུག་སྟེ་ཆོས་བཤད་མཁན་པོ་ཅིག་ཡང་ང་ཏང་མང་པོ་ཞིག་ལྟོས་བསམ་ཅ་ནོག་པ། ཁྲི་སྟན་ནི་མཐོན་པོ་ཀ་ཨེ་ནི་ཨིན་ན་ཚུགས་འདུག་ཆོག་ག་མེ་ནོག་གསུངས་འདུག། འོ་དེ་ནི་ཁོང་རང་ང་ཀ་བཞུགས་སེ་འདུག་མ་ན་ཁྲི་མཐོ་ཐག་ཆོད་བཏང་སོང་ཟེར་ན། འོ་དེ་ནི་དཀོན་མཆོག་ལ་འོ་དེ་ནི་མཆོད་པའི་ཕུལ་ཅེས་སི་དོན་དག་ག་འོ་དེ་ནི་རྒྱན་ཆ་བཏང་ན་འགྲིག་ག་ནོག། འོ་གླུ་དང་གར་ལ་སོགས་པ་ཡང་བཏང་ན་འགྲིག་ག་ནོག། ད་ཨིན་ན་ཚུགས་དཀོན་མཆོག་ག་རྒྱན་ཆའི་མཆོད་པ་ཕུལ་ཅེས་སི་དཔེར་ན་ང་ཏང་ངེད་ཅག་མང་པོ་ཞིག་གིས་གཟིགས་ཏེ་འགྲོ་པ། དཔེར་ན་ང་ཏང་དཔེར་ན་དུས་འཁོར་དབང་ཆེན་སལ་ཙ་ན་ཨེ་ནི་ཡང་དུས་འཁོར་གྱི་ལྷ་ཚོགས་ལ་མཆོད་པ་ཕུལ་ཅེས་སི་དོན་དག་གར་འཁྲབ་པ་ནོག་ཧ་ལེ། གར་ཟེར་མཁན་པོ་ཅིག་ང་ཏང་རྩེ་སོ་ཡང་ན་བཟའ་ཨེ་ནི་གོས་ཆེན་དང་ད་དེ་ན་ཙོགས་ལ་རིགས་ལྔ་ཅིག་དང་བསྣམས་ཏེ་གཟབ་སྤྲོས་སལ་ཏེ་ཨེ་ནི་ཡང་ད་ང་ཏང་རྔ་སྦུག་ཞལ་འོ་དེ་ཚང་མ་རྡུང་ཡིན་ཅིག་ཨེ་ནི་འོ་དེ་ཚང་མ་ཡང་གདངས་དབྱངས་ཅིག་དང་མང་པོ་འཐེན་ཏེ་ཨེ་ནི་མཆོད་པ་ཕུལ་ལ་ནོག། འོ་དེ་ཀུན་ཁོ་རང་ཡང་མཆོད་པའི་དོན་དག་ཡིན་པ་སང་ན་འོ་ཚོགས་བསོད་ནམས་བསགས་ཅེས་སི་རྒྱུ་རུ་འགྱུར་ར་ནོག་མ་གཏོགས་སྡིག་པ་བསགས་ག་མ་ནོག་གསུངས་ཏེ། དེ་ན་ཙོགས་ལ་ཆོས་བཤད་མཁན་ནི་བླ་མ་རིན་པོ་ཆེ་ངོ་ན་བཞུགས་ཁྲི་ཨེ་ནི་མཐོན་པོའི་ཀ་བཞུགས་ཏེ་ཆོས་འཆད་ན་ཡང་ཨེ་ནི་ཁོ་དེ་རིན་པོ་ཆེ་ཁོ་རང་ཆོས་ཀྱི་ཆེ་བའི་ཆེད་དུ་ཨེ་ནི་ག་ང་ཏང་བཞུགས་ཁྲི་མཐོན་པོ་བརྒྱབ་སྟེ་ཡིན་པ་སང་ན་དེ་བོ་ལ་ཨེ་ནི་སྐྱོན་བརྒྱབ་པ་མ་ནོག། དཔེར་ན་སངས་རྒྱས་བཅོམ་ལྡན་འདས་ཨེ་ནི་ཁོང་རང་གི་སང་ཨེ་ནི་ག་ང་ཏང་དེ་ནི་འདུལ་བའི་གི་ཨེ་ནི་མདོ་གསུངས་ཙ་ན་ཨེ་ནི་དགེ་སློང་ཚང་མས་ཨེ་ནི་སྣམ་སྦྱར་ནང་ཆོས་གོས་ཀུན་ཨེ་ནི་བཞུགས་གདན་ལ་སལ་ཏེ་ཨེ་ནི་འོ་དེ་མཐོན་པོ་བཅོས་ཏེ་འོ་དེ་ཀ་ཨེ་ནི་བཞུགས་ཏེ་ཁྲི་མཐོན་པོའི་ཀ་བཞུགས་ཏེ་ཆོས་སལ་ཅེས་པོ་ཁེ་ཏེ་ན་ཆོས་ཀྱི་ཆེ་བའམ་འོ་དེ་ནི་ཆོས་ཀྱི་དོན་དུ་ཡིན་པ་སང་ན་དེ་ཚང་མ་ཉེས་པ་ཡོང་ང་མ་ནོག་གསུངས་ཏེ་ནོག་ཧ་ལེ། དཀོན་མཆོག་ལ་མཆོད་པའི་ཕྱིར་དུ་འོ་དེ་ནི་ཁྲི་སྟན་མཐོན་པོ་ལ་བཞུགས་ན་ཡང་ཉེས་པ་མི་འགྱུར་བ་མ་ཟད་ཨེ་ནི་དེ་བསོད་ནམས་བསགས་ཅེས་སི་རྒྱུ་རུ་འགྱུར་ར་ནོག་གསུངས་ཏེ་ནོག། སོང་པ་སང་ན་འོ་ད་ང་ཏང་ཅི་སོང་ག་ཁེ་ཏེ་ན་ཐེག་པ་ཆེན་པོའི་འོ་ད་ང་ཏང་གསོ་སྦྱོང་གི་སྡོམ་པའི་འོ་ད་ཡན་ལག་བརྒྱད་དེ་ནང་ཡན་ལག་ཐ་མའོ་འོ་དྲི་དང་ཕྲེང་བ་རྒྱན་དང་ནི། གར་དང་གླུ་སོགས་སྤང་བར་བྱ་ཟེར་ཏེ་ཧ་ལེ། ད་ཇི་ལྟར་དགྲ་བཅོམ་རྟག་ཏུ་ནི། སྲོག་གཅོད་ལ་སོགས་མི་བྱེད་ལྟར་ཟེར་ཏེ་འོ་ད་འོ་ན་སྡོམ་པ་ཧ་ལེ་འོ་དེ་ཤོ་ལོ་ཀ་ཏོ་སྲོག་གཅོད་ལ་སོགས་མི་བྱེད་ལྟར། དེ་བཞིན་སྲོག་གཅོད་ལ་སོགས་སྤང་། བླ་མེད་བྱང་ཆུབ་མྱུར་ཐོབ་ཤོག་གསུངས་ཏེ་འདུག་ཧ་ལེ། འོ་ད་སྡོམ་པ་ག་ཟུག་གི་སྲུང་ཡིན་ཟེར་མཁན་པོ་ཅིག་ཇི་ལྟར་ཟེར་མཁན་པོ་ཅིག་འོ་ན་ད་ང་ཏང་དཔེ་ག་ཟུག་ཞིག་བླངས་ཏེ་ང་ཏང་སྡོམ་པ་སྲུང་ཡིན་ཟེར་མཁན་པོ་ཅིག་ཨེ་ནི་ག་དཔེ་སྔར་གྱི་དགྲ་བཅོམ་པ་རྣམས་ཀྱིས་འོ་དེ་ནི་ག་ཟུག་གི་ཚུལ་བཞིན་དུ་སྲོག་གཅོད་སྤངས་པ། མ་བྱིན་ལེན་སྤངས་པ། ལོག་གཡེམ་འོ་ག་ཁེ་ཏེ་ན་མི་གཙང་སྤྱོད་སྤངས་པ། རྫུན་སྤངས་པ། རྩ་བ་བཞི་དང་། འོ་དེ་ནས་ཆང་དང་། འོ་དེ་ན་ཙོགས་ལ་གླུ་དང་གར་ལ་སོགས་པ། འོ་ད་དེ་ན་ཙོགས་ལ་འོ་ད་ག་ཁེ་ཏེ་ན་རྩ་བ་དང་ཡན་ལག་ཐམས་ཅད་འོ་དགྲ་བཅོམ་པ་རྣམས་ཀྱིས་ག་ཟུག་གི་འོ་དེ་ནས་མི་མཐུན་ཕྱོགས་ཐམས་ཅད་སྤངས་པའི་སྒོ་ནས་སྡོམ་པ་སྲུང་བ་མཛད་མཁན་ནང་བཞིན་ཅིག་ཟེར་ཏེ་ནོག། ཇི་ལྟར་དགྲ་བཅོམ་པས་རྟག་ཏུ་ནི། སྲོག་གཅོད་ལ་སོགས་མི་བྱེད་ལྟར་ཟེར་ན་སྲོག་གཅོད་ལ་སོགས་པ་མཛད་ད་མ་ནོག། སྲོག་གཅོད་ལ་སོགས་པ་སྤངས་ཏེ་ནོག། སོང་པ་སང་ན་འོ་དེ་སྲོག་གཅོད་སྤངས་པ་ནང་བཞིན་ཅིག། དེ་བཞིན་དུ་འོ་ངས་ཀྱང་སྲོག་གཅོད་ལ་སོགས་སྤངས། འོ་དེ་བཞིན་སྲོག་གཅོད་ལ་སོགས་སྤངས་ཟེར་པོ་ཅིག་དགྲ་བཅོམ་པ་རྣམས་ཀྱིས་སྲོག་གཅོད་པ་དང་མ་བྱིན་པ་ལེན་པ་དང་རྫུན་ལ་སོགས་པ་སྤངས་པ་ནང་བཞིན་ཅིག། འོ་ང་སང་དུས་དེ་རིང་ནས་བཟུང་སྟེ་ཐོ་རས་ཉི་མ་མ་ཤར་གྱི་ཚུགས་པ་འོ་དེ་ནི་རྩ་བ་བཞི་དང་ཡན་ལག་བཞི་པོ་འོ་ཚུལ་བཞིན་དུ་སྤངས་ཡིན། འོ་ཚུལ་བཞིན་དུ་སྲུང་ཡིན། འོ་ད་ང་དང་དེ་བཞིན་སྲོག་གཅོད་ལ་སོགས་སྤངས། འོ་ད་སྲོག་གཅོད་ལ་སོགས་སྤངས་ཏེ་དེ་བཞིན་དུ་འོ་དེ་ནས་ག་དུས་འདི་ནས་བཟུང་སྟེ་སང་ཉི་མ་མ་ཤར་གྱི་བར་དུ་སྲོག་གཅོད་ལ་སོགས་སྤངས། དེ་སྤངས་ཏེ་ཡན་ལག་བརྒྱད་འོ་ཚུལ་བཞིན་དུ་སྲུང་བ་ལ་བརྟེན་ནས་འོ་ད་དེ་ནས་གྲུབ་འབྲས་པོ་ཐ་མའི་འབྲས་བུ་བོ་ཅི་སྨིན་པར་ཤོག་ཟེར་ན། འོ་དེ་ནས་ག་ཁེ་ཏེ་ན་འོ་གྲུབ་འབྲས་པོ་ཁེ་ཏེ་ན་འོ་ང་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཀྱི་གོ་འཕང་ངམ་སངས་རྒྱས་ཀྱི་གོ་འཕང་རིན་པོ་ཆེ་མྱུར་ན་མྱུར་དུ། མྱུར་དུ་ཟེར་ན་ང་དང་མགྱོགས་པོ་མགྱོགས་པོ་ན་མགྱོགས་པོ་ཙམ་ཉན་མགྱོགས་པོ་ན་མགྱོགས་པོ་ཐོབ་པར་ཤོག་ཅིག་གསུངས་ཏེ་ཧ་ལེ། དེ་བཞིན་སྲོག་གཅོད་ལ་སོགས་སྤངས། བླ་མེད་བྱང་ཆུབ་མྱུར་ཐོབ་ཤོག། འོ་བླ་ན་མེད་པའི་བྱང་ཆུབ་བམ་སངས་རྒྱས་ཀྱི་གོ་འཕང་འོ་ཅི་ནས་ཀྱང་གང་ཅི་ནས་ཀྱང་འོ་མགྱོགས་པ་ན་མགྱོགས་པ་ང་ལ་འོ་ཐོབ་པར་ཤོག་ཟེར་ཏེ་འོ་ད་ང་དང་འོ་དེ་གསུངས་ཏེ་རུང་མྱུར་ཐོབ་ཤོག། ད་དེ་ཡོག་པའི་ཀ་སྡུག་བསྔལ་རྒྱ་མཚོ་མང་འཁྲུགས་འདིར། ཞེས་འོ་ད་ང་དང་ག་ཁེ་ཏེ་ན་སྲིད་པའི་མཚོ་ལས་སྒྲོལ་བར་ཤོག་ཟེར་པོ་ཅིག་ད་སྡུག་བསྔལ་ཧ་ལེ་མང་འཁྲུགས། འོ་དེ་ནས་སྡུག་བསྔལ་མང་འཁྲུགས་འཇིག་རྟེན་འདིར། འོ་སྲིད་པའི་མཚོ་ལས་སྒྲོལ་བར་ཤོག་སྒྲོལ་བར་ཤོག་གསུངས་ཏེ་འདུག། འོ་སོང་པ་སང་ན་འོ་ད་དེ་ལྟར་ང་རང་ཧ་ལེ་ད་ཅི་བརྟག་པའི་ཀ་ཅི་གསུངས། བླ་མེད་བྱང་ཆུབ་མྱུར་ཐོབ་ཤོག་ཟེར་རང་ཉིད་བླ་ན་མེད་པའི་བྱང་ཆུབ་བམ་སངས་རྒྱས་ཀྱི་གོ་འཕང་མགྱོགས་པ་ན་མགྱོགས་པ་ཐོབ་པར་ཤོག་ཟེར་ཏེ་གསུངས་ས་ལེ། འོ་ད་དེ་རང་ཉིད་བླ་ན་མེད་པའི་བྱང་ཆུབ་བམ་སངས་རྒྱས་ཀྱི་གོ་འཕང་མགྱོགས་པ་ན་མགྱོགས་པ་ཐོབ་སྟེ་སྟིང་ནས། ཧ་ལེ། རྫོགས་བྱང་ཐོབ་ནས་ཀྱང་ཅི་ཅོ་དགོས་ཏེ་ནོག་ཟེར་ན། སྡུག་བསྔལ་གྱི་སྡུག་བསྔལ། འགྱུར་བའི་སྡུག་བསྔལ། ཁྱབ་པ་འདུ་བྱེད་ཀྱི་སྡུག་བསྔལ། འོ་དེ་ནས་འདོད་པའི་དངོས་པོ་བཙལ་ཀྱང་མ་གྲུབ་པའི་སྡུག་བསྔལ། མི་འདོད་པ་ཐོག་ཏུ་བབས་པའི་སྡུག་བསྔལ་ལ་སོགས་པ། འོ་ད་སྡུག་བསྔལ་ག་ཁེ་ཏེ་ན་དམྱལ་བ་ཡི་དྭགས་དུད་འགྲོ་གསུམ་མི་ནང་ངན་སོང་གསུམ་གྱི་སྟེང་ལ་རང་རང་གི་སྡུག་བསྔལ་དུས་དང་རྣམ་པ་ཀུན་ཏུ་སྣ་ཚོགས་པ་ཞིག་མྱོང་། དེ་སྣ་ཚོགས་ལ་ཨེ་ནི་ག་ལ་འདོད་པའི་མི་དང་ལྷ་དང་འོ་ད་དེ་སྣ་ཚོགས་ལ་དེ་ནི་གཟུགས་ཁམས་པའི་ལྷ་དང་གཟུགས་མེད་ཁམས་པའི་ལྷ་ལ་སོགས་པ་ལྷ་མང་པོ་ཞིག་ཡོད་པ་སང་ན་འོ་ཁོང་ཚང་མ་ལ་ཡང་འོ་སྡུག་བསྔལ་ཡོད་དེ་ནོག། སོང་པ་སང་ན་མདོར་བསྡུ་ན་འཁོར་བའི་ནང་ང་གནས་ཕྱིན་ཆད་ལ་སྡུག་བསྔལ་སྣ་ཚོགས་པ་ཞིག་མྱོང་དགོས་ཟེར་པ་སང་ན་འོ་དེ་ནི་ང་རང་མངོན་པར་རྫོགས་པ་སངས་རྒྱས་པ་མ་ཟད་སྡུག་བསྔལ་མང་པོ་ཡོད་ཚེ་སྡུག་བསྔལ་མང་པོས་རབ་ཏུ་འཁྲུགས་སེ་འོ་འཇིག་རྟེན་གྱི་ཁམས་འདིར་ཟེར་དང་། ཧ་ལེ་འཇིག་རྟེན་གྱི་ཁམས་འདི་ནང་ལ་ཡོད་པའི་འགྲོ་བ་སེམས་ཅན་རྣམས་འོ་སྲིད་པ་ཟེར་ན་འཁོར་བའི་ནང་ང་། འོ་སྲིད་པ་འཁོར་བའི་ནང་ང་། འོ་སྲིད་པ་འཁོར་བའི་མཚོ་ལ་ཟེར་ན་སྲིད་པ་འཁོར་བ་ཁེ་ཏེ་ན་འོ་ད་སྡུག་བསྔལ་གྱི་འོ་ད་ཚོགས་མང་པོ་མྱོང་དགོས་ཟེར་པ་སང་ན་སྲིད་པ་འཁོར་བའི་ནང་གནས་པའི་འགྲོ་བ་སེམས་ཅན་ཚང་མ་འོ་དེ་ནི་ག་ཁེ་ཏེ་ན་ཅི་ཡོང་བར་ཤོག་ཟེར་ན། འོ་རང་ཉིད་བླ་ན་མེད་པའི་བྱང་ཆུབ་ཐོབ་པར་མ་ཟད་ཨེ་ནི་འཁོར་བའི་ནང་ང་སྡུག་བསྔལ་སྣ་ཚོགས་པ་མྱོང་བཞིན་པའི་འོ་དེ་ནི་འཁོར་བའི་སེམས་ཅན་རྣམས་སམ་འོ་འཇིག་རྟེན་འདི་ནང་ལ་ཡོད་པའི་གནས་འདི་ནང་ལ་ཡོད་པའི་འཁོར་བའི་གནས་འདི་ནང་ལ་ཡོད་པའི་འགྲོ་བ་སེམས་ཅན་གྱི་རིགས་ཚང་མ་ཁེ་ཏེ་ན་འོ་སྲིད་པ་འཁོར་བའི་མཚོ་ལས་སྒྲོལ་བར་ཤོག་ཟེར་ཏེ་ནོག། ད་མང་འཁྲུགས་པའི་འོ་དེ་ནི་བཟོད་དཀའ་མདོར་བསྡུ་ན་མང་འཁྲུགས་པ་ཟེར་ན་འོ་བཟོད་དཀའ་བའི་སྡུག་བསྔལ་སྣ་ཚོགས་པ་ཞིག་མྱོང་ཡོད་པ་སང་ན་ད་བདེན་པའི་ང་དང་བསམ་བློ་མ་བཏང་ང་མ་གཏོགས་བསམ་བློ་བཏང་ན་འོ་ད་དམྱལ་བའི་ནང་ང་སྡུག་བསྔལ་མྱོང་ལུགས་མྱོང་སྟངས། དཔེར་ན་ང་དང་དག་ས་འདི་ན་ཟ་རྒྱུ་འཐུང་རྒྱུ་ཨེ་ནི་ག་ཁེ་ཏེ་ན་དཀའ་ངལ་བར་དོ་ཅང་མེད་པ་འོ་འདུག་སྟེ་ནོག་པ། ད་འགྲོ་བ་སེམས་ཅན་མང་པོ་ཞིག་དག་ས་ང་དང་འོ་བདེ་སྐྱིད་ལ་ལོངས་སྤྱོད་དེ་ཅིག་འཁོར་བའི་བདེ་སྐྱིད་ལ་ལོངས་སྤྱོད་དེ་ཅིག་ཡོད་ན་ཡང་འོ་འགྲོ་བ་སེམས་ཅན་མང་པོ་ཞིག་ག་བཟོད་མི་ཐུབ་པའམ་བཟོད་དཀའ་བའི་སྡུག་བསྔལ་སྣ་ཚོགས་པ་ཞིག་མྱོང་འདུག་སྟེ་པ་སང་ན་དཔེར་ན་ང་དང་དག་ས་ད་ཅི་སྔ་ལ་ཞུ་མཁན་ནང་ཙོགས་ལ། བླ་མེད་བྱང་ཆུབ་མྱུར་ཐོབ་ཤོག་ཟེར་པོ་ཅིག་ང་མགྱོགས་པ་རང་མགྱོགས་པ་སངས་རྒྱས་པར་ཤོག་ཟེར་ཅེས་སི་དོན་དག་པོ་ཅི་ནོག་ཟེར་ན། རང་ཉིད་དང་འབྲེལ་བ་ཡོད་སའི་འགྲོ་བ་སེམས་ཅན་མང་པོ་ཞིག་ཡོད་ཀྱག། ཧ་ལེ། ང་ཏང་དཔེར་ན་སངས་རྒྱས་མང་པོ་ཞིག་གི་གདུལ་མ་ཉན་མཁན་ནམ་ཞིག་ང་ཏང་སངས་རྒྱས་ཏེ་ང་ཏང་ཨེ་ནི་འཁོར་བའི་ནང་ང་ཕིང་དགོས་ཤེས་སི་འགྲོ་བ་སེམས་ཅན་མང་པོ་ཞིག་ཡོད་པ་སང་ན། འོ་ད་ཁོང་ཚང་མའི་དོན་དག་ཙམ་ཉན་ན་ཙམ་ཉན་ང་ཏང་མགྱོགས་པ་མངོན་པར་རྫོགས་པ་སངས་རྒྱས་ན་དེ་ཙམ་ཞིག་ཁོང་གི་དཀའ་ངལ་བར་དོ་སེལ་ཅེས། དེ་ཙམ་ཞིག་ཁོང་གི་སྡུག་བསྔལ་སེལ་ཅེས་ལ་ཨེ་ནི་ཕན་ཐོགས་ཡོང་ང་ནོག་ཧ་ལེ། དཔེར་ན་ང་ཏང་བླ་མ་མཆོད་པ་ངོ་ནས་ཡོད་ཧ་ལེ། མྱུར་བ་མྱུར་བར་རྫོགས་པའི་སངས་རྒྱས། འོ་མདོར་བསྡུ་ན་རྫོགས་པའི་སངས་རྒྱས་ཀྱི་གོ་འཕང་དུ་མགྱོགས་པ་ན་མགྱོགས་པ་ཐོབ་པར་ཤོག། མྱུར་བ་ཉིད་དུ་ཐོབ་པར་ཤོག་གསུངས་ཏེ་ཡོང་འདུག་ཧ་ལེ། འོ་གསུངས་པ་སང་ན། འོ་དེ་ནས་ཡིན་ན་ཟུག་གི་འགྲོ་བ་སེམས་ཅན་ལ་མཐའ་མེད་ཀྱག། ཨེ་ནི་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ཀྱིས་འགྲོ་བ་སེམས་ཅན་ལ་ཡོང་ང་ནོག་ད། འདུལ་ལ་ནོག་ད། ཐར་པ་དང་ཐམས་ཅད་མཁྱེན་པའི་ལམ་ཁྲིད་ད་ནོག་ད། འོ་ག་ང་ཏང་རང་ཨ་ཁོ་ལས་དང་འབྲེལ་བ་དང་སྨོན་ལམ་གྱི་དབང་གིས་ཡང་ང་ཏང་རང་མངོན་པར་རྫོགས་པ་སངས་རྒྱས་ཏེ་ཡང་སེམས་ཅན་འཁོར་བའི་ནང་ང་ཐར་དགོས་ཤེས་སི་འོ་ཟུག་གི་རིགས་མང་པོ་ཞིག་ཡོད་པ་སང་ན། འོ་དེ་དོན་དག་ག་འོ་དེ་ནི་རང་ཉིད་འོ་ཙམ་ཉན་ན་ཙམ་ཉན་མགྱོགས་པ་སངས་རྒྱས་སི་གོ་འཕང་ཐོབ་ནས། འོ་དེ་ནི་འོ་དེ་སྡུག་བསྔལ་ཨེ་ནི་རབ་ཏུ་མང་པོ་འཁྲུགས་ཏེ་ཡོད་ཚེ་མནར་སྡུག་བསྔལ་གྱི་དུས་དང་རྣམ་པ་ཀུན་ཏུ་མྱོང་དང་མྱོང་བཞིན་པའི་འོ་དེ་འཇིག་རྟེན་གྱི་ཁམས་ཀྱི་འོ་དེ་ནི་མ་རྒན་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་སྐྱེ་བ་རྒ་བ་ན་བ་འཆི་བ་ལ་སོགས་པའི་འོ་སྲིད་པའི་འོ་སྡུག་བསྔལ་སྣ་ཚོགས་པའམ་སྡུག་བསྔལ་གྱི་མཚོ་ཆེན་པོ་ལ་འོ་དེ་ནི་བདག་གིས་འོ་ཅི་ནས་ཀྱང་འོ་དེ་ནི་སྒྲོལ་བར་ཤོག་ཟེར་ཏེ་ཧ་ལེ། སྲིད་པའི་མཚོ་ལ་འོ་བདག་གིས་མགྱོགས་ན་མྱུར་དུ་འོ་ནི་སྒྲོལ་ཅེས་ཤིག་ཡོང་བར་ཤོག་ཟེར། འོ་དེ་དོན་དག་ག་འོ་ད་ངས་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ཚུལ་བཞིན་དུ་སྲུང་ཡིན་ཟེར་ཏེ། འོ་གསུངས་པ་སང་ན་སེམས་ཅན་རྣམས་སྲིད་པ་མཚོ་སྲིད་པ་འཁོར་བའི་ཨེ་ནི་རྒྱ་མཚོ་ལ་སྒྲོལ་བའི་འོ་ད་སྨོན་ལམ་ཡོང་དགོས་ཤེས་པོའང་ཧ་ཅང་གལ་ཆེན་མོ་ཆེད་ཀྱག། གསུངས་པ་སང་ན་འོ་ད་ང་ཏང་འོ་དེ་ཚང་མ་སྨོན་ལམ་བཏབ་ཡིན་ཅིག། གསུངས་པ་སང་ན་ད་དོན་དག་ལ་ང་ཏང་མདང་ལྟག་ན་ཞུ་མཁན་ཙོགས་ལ་སྟེང་ན་སྲོག་གཅོད་མི་བྱ་ཞིང་ཟེར་མཁན་ན་ཧ་ལེ་ཨེ་ནི་ཇི་ལྟར་དགྲ་བཅོམ་ལ་ཇི་ཀ་ས་ཇི་ལྟར་དགྲ་བཅོམ་རྟག་ཏུ་ནི། སྲོག་གཅོད་ལ་སོགས་མི་བྱེད་ལྟར། དེ་བཞིན་སྲོག་གཅོད་ལ་སོགས་སྤང་། བླ་མེད་བྱང་ཆུབ་མྱུར་ཐོབ་ཤོག། སྡུག་བསྔལ་མང་འཁྲུགས་འཇིག་རྟེན་འདིར། སྲིད་པའི་མཚོ་ལ་སྒྲོལ་བར་ཤོག་ཟེར་མཁན་ཚིག་པོ་ཁྱེར་ཏེ་ན་འོ་ད་ང་ཏང་དུས་རྒྱུན་ན་རྟེན་གྱི་དྲུང་དུ་སྡོམ་པ་ལེན་ན་ཙ་ཙ་ན་འོ་ང་ཏང་རང་དེ་ནི་ག་རྟེན་གྱི་འོ་རྗེས་ཟློས་བཅོ་ཡིན་བསམ་སྟེ་བསམ་བློ་ཡོད་མཁན་ནང་བཞིན་ཅིག་བཅོ་ཅེས། ང་ཏང་རང་སྐྱོར་ཅེས། ཨེ་ནི་ག་ང་ཏང་དགེ་བའི་བཤེས་གཉེན་ནམ་འོ་བླ་མ་རིན་པོ་ཆེ་ཅིག་དང་ང་ཏང་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་སལ་ལེ་ན་འོ་དེའུ་ཚེར་མ་གཅིག་ཡང་མེད་ན་ལན་གཅིག། ད་ང་ཏང་གསོ་སྦྱོང་གི་སྡོམ་པ་ལེན་ཅེས་སི་ཆོ་ག་བོ་ཁྱེར་ཏེ་ན་ལན་མ་གསུམ་སྐྱོར་དགོས་འདུག་ཧ་ལེ། འོ་ལན་མ་གསུམ་ང་ཏང་རྗེས་ཟློས་བཅོ་དགོས་འདུག་ཧ་ལེ། འོ་ད་ག་ཁྱེར་ཏེ་ན་ང་ཏང་དེ་ནི་ག་དག་ས་དེ་ནི་ག་ད་ང་ཏང་སྡོམ་པ་སྲུང་ཅེས་སམ་འོ་དེ་ནི་སྡོམ་པའི་ཡན་ལག་འོ་དེ་དག་ས་དེ་ཁྱེར་ཏེ་ན་འོ་ཚེར་མ་གཅིག་ཨེ་ནི་ང་ཏང་རྗེས་ཟློས་བཅོས་ཏེ་འོ་ད་དེ་ནི་ག་རང་ང་ཏང་སེམས་སི་ནང་འོ་ད་ནི་ཇི་ལྟར་དགྲ་བཅོམ་རྟག་ཏུ་ནི། སྲོག་གཅོད་ལ་སོགས་མི་བྱེད་ལྟར། དེ་བཞིན་སྲོག་གཅོད་ལ་སོགས་སྤང་། བླ་མེད་བྱང་ཆུབ་མྱུར་དུ་ཤོག་ཟེར་མཁན་པོ་ཅིག་དཔེ་ཡ། འོ་སྔར་གྱི་དགྲ་བཅོམ་པ་རྣམས་ཀྱིས་སྡོམ་པ་ག་ཟུག་བཞིན་དུ་ཚུལ་བཞིན་དུ་སྲུངས་ཏེ་ཡོད་ན་འོ་དེ་སང་དེ་ན་ན་སྲུང་མཁན་ཙང་མདོར་བསྡུ་ན་སྣ་གཅིག་གང་ཡན་ལག་གཅིག་གང་མ་ཉམས་པ་ཡན་ལག་གཅིག་གང་ཆད་ལྷག་ཤོར་མ་བཅུག་པ་ངས་སང་འོ་དུས་དང་རྣམ་པ་ཐོ་རས་ཉི་མ་མ་ཤར་གྱི་བར་དུ་འོ་དེ་ནི་ཚུལ་བཞིན་དུ་སྲུང་ཡིན་ཟེར་ཏེ་ཁས་བླངས་ཏེ་འོ་ད་དམ་བཅའ་བཅོ་དགོས་ས་ནོག། འོ་གསུངས་པ་སང་ན་འོ་ད་དམ་བཅའ་བཅོས་ཏེ་སྟིང་ན་འོ་ད་ང་ཏང་ཡང་དེ་མི་མཐུན་ཕྱོགས་ཚང་མ་ཤེས་ཏེ་འོ་དེ་ནས་ཡང་དེ་ཚུལ་བཞིན་དུ་སྲུང་དགོས་ཟེར་ན་མ་གཏོགས་ད་ངས་དགྲ་བཅོམ་པ་ནང་བཞིན་ཅིག་ང་སང་སྲུང་ཡིན་ཟེར་ཏེ་ན་སྟིང་མོ་ན་དེ་ཡང་ཁ་རལ་སྣ་རལ་ལ་ཆ་བཅུག་ན་ནི་ཨེ་ནི་ང་ཏང་རྫུན་གྱི་ཉེས་པ་ཡོང་བ་མ་ཟད་ཨེ་ནི་སྡོམ་པ་མ་སྲུང་བའི་ཉེས་དམིགས་ཧ་ཅང་མང་པོ་ཡོང་བ་པ་སང་ན་འོ་ད་སྡོམ་པ་མ་སྲུང་བའི་ཉེས་དམིགས་ཀུན་ལ་ལྟས་ཏེ་ཡང་འོ་ད་ང་ཏང་སྡོམ་པ་ཚུལ་བཞིན་དུ་འོ་སྲུང་དགོས་ཏེ་ནོག་ཞུ་ཆ་ཟིན། སོང་པ་སང་ན་ད་ང་ཏང་དུས་ཚོད་མང་པོ་མི་འདུག། སོང་པ་སང་ན་འོ་དེ་ནོག་ད་ང་ཏང་སྐྱོད་ད་ལེ། སོང་པ་སང་ན་ད་དེ་རིང་ཡིན། འོ་ད་ང་ཏང་སློབ་ཚན་པོ་ཁྱེར་ཏེ་ན་ཨེ་ནི་ག་མདང་ལྟ་ག་ཞུ་མཁན་ནང་ཙོགས་ལ་འོ་དྲི་དང་ཕྲེང་བ་ལྷག་མ་མདང་ལྟ་ག་ཞུ་མཁན་ནི་ལྷག་མ་འོ་དེ་ནི་དྲི་དང་ཕྲེང་བ་རྒྱན་དང་ནི། གར་དང་གླུ་སོགས་སྤང་བར་བྱ། ཇི་ལྟར་དགྲ་བཅོམ་རྟག་ཏུ་ནི། སྲོག་གཅོད་ལ་སོགས་མི་བྱེད་ལྟར། དེ་བཞིན་སྲོག་གཅོད་ལ་སོགས་སྤང་། བླ་མེད་བྱང་ཆུབ་མྱུར་ཐོབ་ཤོག། སྡུག་བསྔལ་རྒྱ་མང་འཁྲུགས་འཇིག་རྟེན་འདིར། སྲིད་པའི་མཚོ་ལ་སྒྲོལ་བར་ཤོག་ཟེར་ཏེ་འོ་ད་སྨོན་ལམ་དང་བཅས་པའི་སྒོ་ནས་འོ་ད་དེ་ནས་སེམས་བསྐྱེད་པ་དང་བཅས་པའི་སྒོ་ནས་འོ་ད་དེ་ནས་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ཐོབ། ཐོབ་པའི་སྲུང་ན་ཐོབ་པའི་སྟིང་ན་འོ་དེ་ནས་ད་ཕྱོགས་བཅུའི་རྒྱལ་བ་སྲས་དང་བཅས་པ་དང་རང་གི་དེ་ནས་དགེ་བའི་བཤེས་གཉེན་གྱི་དྲུང་ན་འོ་དེ་ནས་བསླབ་པ་རྣམས་ཚུལ་བཞིན་དུ་སྲུང་བར་ཁས་བླངས་དམ་བཅས། འོ་ད་དམ་བཅས་པའི་སྒོ་ནས་ འོ་ད་དེ་ནི་ཉམས་མ་བཅུག་ག་འོ་སྲུང་ཅེས་པོ་ཁེ་ཏེ་ན་ཁག་ཆེན་མོ་ཆེད་ཀྱག། སོང་པ་སང་ན་དེ་ཀ་ཚང་བོར་ཡིན། ཚང་མ་ལ་ཐུགས་རྗེ་ཆེ།